ເກີດອີ່ຫຍັງຂຶ້ນກ່ຽວກັບນ້ອງຮັກແພງ ຈຶ່ງມີສຽງກຣີດດັງສະໜັ່ນຫວັ່ນໄຫວ? ສື່ໃຫຍ່ລຸມກັນຂໍສຳພາດນ້ອງຮັກແພງ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ ມາພົບມາພໍ້ກັບຂ້ອຍ ເຈ ເບົາລາວ ໃນຄລິບນີ້ ເປັນເລື່ອງລາວຂໍ້ມູນຂ່າວສານ ຕິດຕາມນ້ອງຮັກແພງ ໄປງານຮັບເຊີນຢູ່ທາງ ກທມ ໃນວັນນີ້. ທ່ານຜູ້ຊົມ, ລ່າສຸດນີ້ໄດ້ເຫັນພາບບັນຍາກາດອອກມາແລ້ວເນາະ, ນ້ອງຮັກແພງກໍໄດ້ເຮັດກິດຈະກຳຮ່ວມກັນກັບທີມງານຂອງເຂົາເຈົ້າ ແລະ ທີ່ສຳຄັນນ້ອງຮັກແພງໄດ້ຂຶ້ນໄປນັ່ງຢູ່ບົນເວທີ ຖືກພິທີກອນສຳພາດເນາະ, ກໍຄືເອົານ້ອງຮັກແພງຂຶ້ນມາເປັນໂຕແບບໂຕຢ່າງເນາະ, ບອກວ່າຄົນທີ່ທຳການທຳງານກໍສາມາດມາຮຽນຢູ່ໃນສູນການສຶກສາແຫ່ງນີ້ໄດ້. ແລ້ວທັງພິທີກອນກໍມີການສອບຖາມອາຍຸອານາມ, ການຮຽນ, ການທຳງານກັບນ້ອງຮັກແພງ, ເຊິ່ງຈະເປັນແນວໃດນັ້ນ ເຈ ເບົາລາວ ຢາກໃຫ້ທຸກຄົນໄປຟັງຈາກປາກນ້ອງຮັກແພງ ວ່ານ້ອງຮັກແພງຈະສາມາດຕອບຄຳຖາມໄດ້ສະສານຂະໜາດໃດ. ໃຫ້ທຸກຄົນໄປເບິ່ງ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. ໄປເບິ່ງກັນເລີຍ. ສະຫວັດດີຄ່ະ ນ້ອງແພນນະຄະ ອາຍຸ 18 ປີຄ່ະ. 18 ປີ ຮຽນມານານເທົ່າໄຫຼ່ແລ້ວຮະ? ຮຽນມາເກືອບຈະ 1 ປີແລ້ວຄ່ະ ສຳລັບຮຽນໃນສູນການສຶກສາປັນຍາການ. ກ່ອນໜ້ານີ້ຮ້ອງໝໍລຳເປັນຢູ່ແລ້ວໄໝຄະ? ຮ້ອງເປັນຄ່ະ. ອໍ ມີພື້ນຖານຢູ່ແລ້ວ. ຄັບຜົມ ແລ້ວພໍເຮົາໄດ້ພື້ນຖານຢູ່ບ້າງແລ້ວເນີ້ຍຄັບ ແລ້ວກໍໄດ້ຮຽນໃນສິ່ງທີ່ມັນລຶກມາກຍິ່ງຂຶ້ນ ເຮົາໄດ້ອະໄລກັບມາບ້າງຮະ? ອັນທີ່ຈິງຕົວໜູເປັນຄົນທີ່ຊື່ນຊອບໃນການຮຽນຢູ່ແລ້ວນະຄະ ແຕ່ວ່າຂາດໂອກາດ ເພາະວ່າຣີບຄວ້າເອົາໂອກາດໃນການເປັນໝໍລຳມາກ່ອນ ເພາະວ່າຕ້ອງລ້ຽງຊີບຄອບຄົວດ້ວຍຄ່ະ ຫຼາຍໆຢ່າງຄ່ະ. ແຕ່ວ່າຕອນນີ້ກໍຄືໄດ້ໂອກາດຈາກສູນການຮຽນຮູ້ປັນຍາການຄ່ະ ທຳໃຫ້ໜູໄດ້ຮັບໂອກາດໃນການສຶກສາໃນສ່ວນນີ້ນະຄະ ກໍແບ່ງເວລາການຮຽນຄ່ະ. ເຊິ່ງໜູນະຄະກໍແຕກຕ່າງຈາກບຸກຄົນທົ່ວໄປ ເພາະວ່າໜູທຳງານໃນເວລາກາງຄືນນະຄະ ໜູກໍຈະນອນກາງວັນ ແລ້ວກໍຄຸນຄູກໍຈະແບ່ງເວລາຮຽນໃຫ້ນະຄະ ສົ່ງງານເວລາຮຽນ ເວລາສົ່ງງານໃນອອນລາຍຄ່ະ ເປັນການຮຽນອອນລາຍ ເພາະວ່າສະດວກສະບາຍສຳລັບຄົນທີ່ທຳງານກາງຄືນຢ່າງໜູນະຄະ. ທຸກວັນພຸດແລ້ວກໍວັນສຸກນະຄະ ແລ້ວກໍຈະແບ່ງເວລາພັກຜ່ອນ ເວລາຮຽນ ແລ້ວກໍເວລາ ເພິ່ນໜ້ອຍຢ່າຫຼຸດເດີ ເພິ່ນໜ້ອຍທຸກວັນພຸດເດີ ທຸກວັນພຸດເທົ່ານັ້ນ. ກໍເປັນຫຼັກສູດທີ່ອອກແບບມາເພື່ອເຮົາໂດຍສະເພາະເລີຍເນາະ ແບບທຳງານໃນຊ່ວງກາງຄືນ ໃນຊ່ວງກາງວັນກໍພັກຜ່ອນດີກວ່າ ໃຊ່ໄໝຮະ? ແລ້ວກໍພ້ອມ ແລ້ວກໍຮຽນໜັງສືທຸກວັນໄຫນນະ? ວັນພຸດ ວັນພຸດກັບວັນສຸກ ວັນພຸດກັບວັນສຸກນະຄັບ. ສຳນຽງ ສຳນຽງຈະໄປ ໄດ້ເຕັມທີ່ເລີຍຄ່ະ. ເລື່ອງໝໍລຳຢູ່ຕະຫຼອດເລີຍນະ ຮຽນມາເຂັ້ມຈິງໆ ນະຄັບຜົມ. ໂອເຄ ໃຫ້ຄຸນຄູອະທິບາຍເພີ່ມນິດໜຶ່ງໄດ້ໄໝຄະ? ສົງໄສວ່າຢ່າງນ້ອງເອງທີ່ຮຽນບາງວັນນະຄະ ແລ້ວກໍນອນເວລາກາງວັນ ຮຽນກາງຄືນເນີ້ຍ ມັນແປງອອກມາເປັນການເທີບວຸດຍັງໄງ ອະໄລຍັງໄງບ້າງ? ຄຸນຄູຊ່ວຍອະທິບາຍນິດໜຶ່ງໄດ້ໄໝຄະ? ໂອເຄ ແລະ ນີ້ກໍຄືວິດີໂອສັ້ນໆ ທີ່ເຈ ເບົາລາວ ຢິບຍົກເອົາມາໃຫ້ທ່ານຜູ້ຊົມໄດ້ຊົມເນາະ ເຖິງການມີໄຫວພິບ ເຖິງການມີສະຕິ ການຕອບຄຳຖາມ ກໍຄືບໍ່ກັກ ບໍ່ກົວ ບໍ່ເກງ. ສະຫຼຸບແລ້ວນ້ອງຮັກແພງມີຄຸນນະພາບເຕັມປ່ຽມ ທ່ານຜູ້ຊົມ, ບໍ່ວ່າຈະໄປຂຶ້ນເວທີໃດ ບໍ່ວ່າຈະເຮັດອີ່ຫຍັງ ຄືນ້ອງຮັກແພງເອົາຢູ່. ນີ້ຄືຈຸດເລີ່ມຕົ້ນການເປັນສິນລະປິນດ່ຽວຫຼືບໍ່? ທ່ານຜູ້ຊົມ, ນັ່ງຢູ່ທາງເທິງເວທີກໍມີທັງພິທີກອນ ແລະ ຜູ້ຮັບເຊີນ ໂອ້ ກໍຫຼາຍຄົນ ເປັນສີ່ໜ້າຫ້າຄົນ ແລະ ຊ້ຳບໍ່ໜຳຄົນເຕັມຢູ່ທາງດ້ານໜ້າເວທີ. ນ້ອງຮັກແພງກໍຖືວ່າເປັນສະຕີຄົນໜຶ່ງທີ່ວ່າຮັກເນື້ອສະຫງວນໂຕ. ຄວາມຈິງແລ້ວຊຸດນ້ອງນຸ່ງຄືກະໂປງສັ້ນໆ ແຕ່ເວລາຂຶ້ນທາງເວທີ ນ້ອງກໍເອົາເສື້ອມາປົກ ເສື້ອຄຸມມາປົກຫົວເຂົ່າໄວ້ ເພື່ອຮັກສາ ເຂົາເອີ້ນວ່າຂະໜົບທຳນຽມອັນດີງາມ. ກໍຄືວ່າໄຫວພິບດີ ຄິດດີ ໜ້າຈະສົ່ງເສີມເນາະ. ຫຼັງຈາກນັ້ນທ່ານຜູ້ຊົມ, ນ້ອງກໍມີການຂຶ້ນເວທີອີກຄັ້ງໜຶ່ງ ກໍຄືການສະແດງຮ້ອງລຳທຳເພງຂອງກຸ່ມແກ້ງຂອງມົດຄັນໄຟຂອງນ້ອງຮັກແພງນັ້ນແຫຼະ. ຂຶ້ນໄປ ປາດໂທ້ ເຮັດຈັ່ງໃດ ມີສຽງກຣີດກາດດັງສະໜັ່ນຫວັ່ນໄຫວ ອຶກກະທຶກຄຶກໂຄມ ກໍຄືວ່າມາດຕະຖານສູງ ສະໜຸກສະໜານ ຄືນ້ອງຮັກແພງສາມາດເອົາຄົນຢູ່ທາງດ້ານໜ້າເວທີຢູ່ໝົດ. ໃຫ້ທຸກຄົນໄປຊົມຄລິບນີ້ສາກ່ອນ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປອີກ ທ່ານຜູ້ຊົມນະ, ໄປຊົມກັນເລີຍ. ດຽວ ໄດ້ຫຼາກຫຼາຍບັນຍາກາດ, ທັງການຕອບຄຳຖາມຢູ່ບົນເວທີ, ທັງການສະດົງສະແດງ, ການເທກແຄ, ການເອັນເຕີເທນ ຢູ່ທາງບົນເວທີ. ນ້ອງຮັກແພງກໍຄືມີຄວາມສາມາດເຫຼົ່ານີ້ຄົບເຄື່ອງ ແລະ ນ້ອງກະສາມາດເອົາຢູ່ ທ່ານຜູ້ຊົມເນາະ. ແລ້ວຫຼັງຈາກນັ້ນພວກເຈົ້າຮູ້ບໍ່? ລົງເວທີມາກະເຈີສື່ໃຫຍ່ ເຂົາເຈົ້າຖາມສຳພາດນ້ອງຮັກແພງອີກຕື່ມ. ດຽວໄປເບິ່ງອີກຄລິບນີ້ອີກສັ້ນໆ ແລ້ວຈຶ່ງມາວ່າກັນໃນຊ່ວງຕໍ່ໄປກໍແລ້ວກັນເນາະທ່ານຜູ້ຊົມເນາະ. ໄປຊົມກັນເລີຍ. รู้สึกยังไงบ้างคะกับวันนี้ ເນາະ ແລະ ນີ້ກໍຄືການສຳພາດ. ຈັກໜ້ອຍຊິວ່າບາງຄົນຄອມເມັນວ່າ ຕ້ອງຂໍຂອບບຸນຂອບຄຸນເດີ FC ທີ່ທັກທາຍມາ. ເວົ້າກໍຫຼັບຫູຫຼັບຕາເວົ້າ, ບໍ່ມີພາບປະກອບ, ບໍ່ມີວິດີໂອມາໃຫ້ພວກເຮົາເບິ່ງແດ່, ໃຜຈະໄປເຊື່ອເຈົ້າ? ຫາຂໍ້ມູນມາແດ່ແມ້, ຊັ້ນກໍເດ້ເນາະ. ກະເຈໝໍລາວກໍຢາກເອົາມາຢູ່, ບາງຄັ້ງບາງຄາວໄປເອົາຄລິບຂອງຜູ້ອື່ນມາ, ໄປເອົາຮູບຂອງຜູ້ອື່ນມາ, ມັນຈະຕິດລິຂະສິດຂອງເຂົາ ຊັ້ນລະນາເນາະທ່ານຜູ້ຊົມເນາະ. ແຕ່ອັນນີ້ກະເຖິງຢ່າງໃດກໍຕາມ ເຈໝໍລາວກໍເຮັດຕາມຄຳຂໍຂອງ FC ແຟນຄລັບ, ກໍຫວັງວ່າທາງຕົ້ນສະບັບຂອງເພິ່ນກະຄົງຈະບໍ່ເວົ້າອີ່ຫຍັງເນາະ. ເຈໝໍລາວກໍຫຍິບຍົກອອກມາເທື່ອລະເລັກເທື່ອລະນ້ອຍ ເອົາມາປະກອບກັນເປັນຄລິບໜຶ່ງ. ລະນີ້ກໍຄືການສຳພາດເນາະ ຫຼັງຈາກທີ່ລົງເວທີມາ ກໍຄືນ້ອງຮັກແພງມາຄັ້ງນີ້ ກໍຄືວ່າໄດ້ຄົບເຄື່ອງເລີຍ. ໜຶ່ງແຫຼະ ມາເປັນການໂປຣໂມດຂອງໂຕນ້ອງຮັກແພງ, ອັນທີສອງເປັນການມາໂປຣໂມດຂອງລາຍການຂອງກຸ່ມແກ້ງຂອງມົດຄັນໄຟຂອງເຂົາ, ຄືໄດ້ຄົບທຸກສິ່ງທຸກຢ່າງ. ຄືນ້ອງຮັກແພງມາ ນ້ອງຮັກແພງກໍໄດ້ ແລ້ວຜູ້ຈັດງານກໍໄດ້ຜົນປະໂຫຍດ, ລ້ວນແລ້ວແຕ່ມີຜົນປະໂຫຍດຕໍ່ກັນໝົດທັງນັ້ນ ທ່ານຜູ້ຊົມເນາະ. ຄລິບນີ້ເອົາມາຝາກເອົາມາຕ້ອນກັນພຽງສ່ຳນີ້. ຝາກທຸກຄົນກົດໄລ ກົດແຊ ກົດຕິດຕາມ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ ເຈເບົາລາວຂໍກ່າວຄຳວ່າ ສະບາຍດີ ບາຍບາຍ.